Aṭṭhānamidaṃ bhikkhave anavakkato yamparūpagamena tathāgataṃ jīvitā voropeyya. Anūpagamena bhikkhave tathāgatā parinibbāyanti. Etena saccavajjena sotthi me hotu sabbadā. Aṭṭhānamidaṃ bhikkhave anavakkato yamparūpagamena tathāgataṃ jīvitā voropeyya. Anūpagamena bhikkhave tathāgatā parinibbāyanti. Etena saccavajjena sotthi me hotu sabbadā. Aṭṭhānamidaṃ bhikkhave anavakkato yamparūpagamena tathāgataṃ jīvitā voropeyya. Anūpagamena bhikkhave tathāgatā parinibbāyanti. Etena saccavajjena sotthi me hotu sabbadā. ရူပဂ္ဂမေန သူတစ်ပါးတို့၏ လုံ့လပယောဂအားဖြင့်၊ ဝါ သူတစ်ပါးတို့၏ လက်နက်ပယောဂအားဖြင့်၊ tathāgataṃ မြတ်စွာဘုရားသခင်ကို jīvitā ဇီဝိတိဏ်တရေမှ yaṃ voropeyya အကျဉ်းချရ၏၊ ဝါ အကျဉ်းသတ်ဖြတ်ရ၏။ Etaṃ ဤသို့ မြတ်စွာဘုရားကို သူတစ်ပါးတို့၏ လက်နက်ပယောဂဖြင့် သတ်ဖြတ်နိုင်ခြင်းမျိုးသည် aṭṭhānaṃ အကြောင်းမဟုတ်၊ anavakkato အခွင့်မဟုတ်၊ tathāgatā ရှေးဘုရားတို့ကဲ့သို့ လာခြင်းကောင်းတော်မူသော ဘုရားရှင် ဟူသမျှတို့သည် upagamena သူတစ်ပါးတို့၏ လုံ့လပယောဂ လက်နက်အားဖြင့် na parinibbāyanti ပရိနိဗ္ဗာန် စံရိုး ထုံးစံမရှိကုန်။ Etena saccavajjena ဤသို့ထုတ်ပြန် ဟုတ်မှန်သော သုလဝါ ပါဠိတော်လာ မြတ်စွာဘုရားသခင်ရဲ့ တရားတော်ကို ရွတ်ဆိုရခြင်းကြောင့် me ငါအား sotthi ကိုယ်ရောစိတ်ပါ ချမ်းသာခြင်း ကျန်းမာချမ်းသာခြင်းသည် သရႃ နေ့ရောညပါ အခါခပ်သိမ်း hotu မုချမသွေ ဖြစ်ပေါ်ပါစေသတည်း။ နာ ပရိသတ်အပေါင်း သူတော်ကောင်းတို့ တိုင်းသူပြည်သားလူများတို့ ချမ်းသာအောင် ဒီဂါထာလေး အန္တရာယ်ကင်းဂါထာလေးကို နေ့စဉ် နေ့စဉ် ရွတ်ဖတ်သရဆဲကြပါ။ ရွတ်ဖတ်သရဆဲသဖြင့် အလွန်တရာဆိုးဝါးတဲ့ ရောဂါကြီးတွေ ဧကန္တ ပျောက်ပါတယ်။ ဘေးဥပဒ်အန္တရာယ် ရန်အန္တရာယ် မုန်တိုင်းဘေးကြီးတွေလည်း ကင်းဝေးပါတယ်။ အားလုံးသော ပရိသတ်အပေါင်း သူတော်ကောင်းတွေနဲ့တကွ တိုင်းသူပြည်သားလူအများတို့ ဘေးဥပဒ်အန္တရာယ် ရန်သွဲသွဲကင်းပြီးတော့ သာသနာအကျိုး တိုင်းပြည်အကျိုး သယ်ပိုးရွက်ဆောင်နိုင်ကြပါစေ။ ဘုန်းဘုန်း ဒီဂါထာလေး သုံးခေါက် ထပ်ပြီးတော့ ရွတ်လိုက်ပါဦးမယ်။ ရွတ်ပြီးရင် ပြီးပါပြီနော်။ Aṭṭhānamidaṃ bhikkhave anavakkato yamparūpagamena tathāgataṃ jīvitā voropeyya. Anūpagamena bhikkhave tathāgatā parinibbāyanti. Etena saccavajjena sotthi me hotu sabbadā. Aṭṭhānamidaṃ bhikkhave anavakkato yamparūpagamena tathāgataṃ jīvitā voropeyya. Anūpagamena bhikkhave tathāgatā parinibbāyanti. Etena saccavajjena sotthi me hotu sabbadā. Aṭṭhānamidaṃ bhikkhave anavakkato yamparūpagamena tathāgataṃ jīvitā voropeyya. Anūpagamena bhikkhave tathāgatā parinibbāyanti. Etena saccavajjena sotthi me hotu sabbadā. Sādhu, sādhu.